ନମସ୍ତେ। ଆଜି ଆମେ କଥାବାର୍ତ୍ତା ହେମା ଦଦୟା ଉପରେ। ମୁଇଁ ଅନେକ ଲୋକକୁ ଭିଡ଼ିଓ ଦେଇଛେଁ, ଲୋକ କହୁଛନ୍ ଦଦୟା ବଏଲେ କାଣା? ଦେଖୁନ୍, ଆଜି ହଉଛେ ସେ ଦଦୟା। ଦେଖୁନ୍, ଇଟା ଦଦୟା। ଦେଖଲେ, ଇଟା ଲହ କେନ୍ତା ଯାଇଛେ, ଲମଟି ଲମଟି ହେଇକରି ଯାଇଛେ। ଇଟା ଦଦୟା। ସେ ବେଲେ ଲୋକମାନେ ରସି ନାଇଁ ଥିଲେ, ତାକେ ରସି କରି କରି କାଠ ବାନ୍ଧି କରି ବି ଆଣୁଥିଲେ ଜଙ୍ଗଲରୁ। ଏତାର ପତରକେ ଆପଣମାନେ ନେବେ, ଖରା ଦିନ ହେଇଛେ, ମୁଇଁ ଯେନ୍ତା ଖାଇନି ଦେଖୁନ୍, ଏଟା ଖାଇଲେ ଗରମି ନି ହୁଏ। ଅନେକ ଲୋକେ ଗରମି ଦୋଷ ଅଛେ, ଲୋକ କହୁଛନ୍ ଯେ ଶତାବରୀ ଖାଅବ, ଶତାବରୀ ସେ ନି ଚିହ୍ନବା ନି ପାଏ, ପାତାଲ କୁମଡ଼ା ଖାଇବ, ଭୁଇଁ କଖାରୁ ଖାଇବ, ସେ ଯଦି ନେଇ ପାଉଛେ ବୋଲେ ଇ ଦୟା ଦେଖୁନ୍, କେଡ଼େ ସୁନ୍ଦର ହେଇଛେ ଦେଖୁନ୍। ଏଟା ଲହ, ଇ ଦଦୟାର ପତ୍ରକେ ଆପଣମାନେ ଆନବେ, ସିଝାବେ, କଞ୍ଚା ମିର୍ଚାରୁ ଖୁଟି କରି ଖାଇଦେବେ, କେଡ଼େ ସୁନ୍ଦର, ସାଙ୍ଗେ ସାଙ୍ଗେ ଦେହ ଥଣ୍ଡା ହେବା, ଗରମିରୁ ଉପଶମ ପାଇପାରବେ। କିନ୍ତୁ ଏତାର ଗୋଟେ ଭଲ୍ ଗୁଣ ଅଛେ, ଏତାର ମୂଳକେ ଆପଣ କାଢ଼ବେ। ଦେଖୁନ୍, ଏତାର ମୂଳକେ କାଢ଼ି ନେବେ। ଏତାର ମୂଳ ଦେଖୁନ୍, ମୁଇଁ ବାହାର କରି ଦଉଛେଁ। ଏନ୍ତା କୁଡ଼ବେ। ଦେଖୁନ୍ ଆଜ୍ଞା, ଏଟା ବାହାରି ଯିବା ଏତାର ମୂଳ। ଏତାର ମୂଳକେ ଆପଣମାନେ ନେବେ, ଯାର ହାଡ଼ିଟା ଦୁଇ ପିସ୍ ହେଇଯାଇଛେ ଆର୍ ନାଇଁ ଜଏଣ୍ଟ ହୁଏ ନା ବଲବେ, ହେଲା, ବୋଲେ ଏତାର ମୂଳକେ ଆପଣ ବାଟି ଦେବେ। ଏତାର ମୂଳ ଦେଖଲେ ଆଜ୍ଞା, ଏତାର କୁଡ଼ି ନେବେ। ଏଟାକେ କାଢ଼ି ନେବେ, ଚିକସ୍ କରି ବାଟି ଦେବେ, ଅର୍ଜୁନ ଗଛର ଛାଲି ଟିକେ ମିଶେଇ ଦେବେ। ଅର୍ଜୁନ ଗଛର ଛାଲି ମିଶେଇ ଦେବେ, ଆର୍ ଏତାର ଚେରକେ ଆଜ୍ଞା ଦୁଇ ଜଣକେ ସମ ପରିମାଣରେ ନେବେ, ବାଟି ଦେବେ ଆଜ୍ଞା। ଯେନ୍ ପାଖେ ହାଡ଼ିଟା ଭାଙ୍ଗି ଯାଇଥିବା, ଅଲଗା ହେଇଯାଇଥିବା, କି କ୍ରେକ୍ ହେଇଯାଇଥିବା, ଫାଟି ଯାଇଥିବା ବୋଇଲେ ସେ ଜାଗାରେ ସାଇଜ୍ କରି ଯଦି ହାଡ଼ି ଭାଙ୍ଗି ଯାଇଥିବା, ବଉଁଶ ପତ୍ତି ଟିକେ ଦେବେ, ସାଇଜ୍ କରି ବାନ୍ଧି ଦେବେ, ତାର ଉପରେ କଭର ଦେଇଦେବେ, ତାର ରସକୁ ବାନ୍ଧି ଦେବେ ଚମଡ଼ାରେ, ତାରପରେ ବଉଁଶ ପତ୍ତି ଟିକେ ଦେଲେ, ପୁଣି କପଡ଼ା ଦେଲେ, ପୁଣି କପଡ଼ା ଦେଇକି ଆର୍ ଟିକେ ତାର ଲେପ ଦେଇଦେବେ, ମଲମ ପରି ବନାବେ, ଲେପ ଦେଇଦେଲେ, ବାନ୍ଧି ଦେଲେ ଆଜ୍ଞା। ଦେଖୁନ୍, 3 ଦିନ ଥରେ ଚେଞ୍ଜ କରୁଥିବେ, 3 ଦିନ ଥରେ ଚେଞ୍ଜ କରୁଥିବେ ଆଜ୍ଞା। ବହୁତ ଶୀଘ୍ର 22 ଦିନ ଭିତରେ ଆଜ୍ଞା ହାଡ଼ି ଜଏଣ୍ଟ ହେଇଯିବା, 22 ଦିନ ଭିତରେ। କିନ୍ତୁ ପାଠ କହିଛେ ଏଟାକେ କି 7 ଦିନ ଭିତରେ ହାଡ଼ି ଜଏଣ୍ଟ ହେବା ବୋଲିକରି। ଆଶ୍ଚମ୍ବିତ କଥା। କିନ୍ତୁ ଆମେ ପରୀକ୍ଷା ବି କରିଛୁଁ, ଆର୍ ଏଟା ପରୀକ୍ଷାରେ ଉତ୍ତୀର୍ଣ୍ଣ ବି ହେଇଛୁଁ। ଆଶା ପ୍ରକାଶ କରିବି ଯେ ଇ ଦଦୟାକେ ଆପଣମାନେ ଘରେ ଘରେ ପୁରେ ପୁରେ ଚିହ୍ନନ୍, ଜାଣନ୍ ଯେ ଦଦୟା ବୋଇଲେ କାଣା। ଏଟା ହଉଛେ ଦଦୟା ପତ୍ର, ଯାର ହାଡ଼ି ଦୁଇ ପିସ୍ ହେଇଯାଇଥିବା, ଭାଙ୍ଗି ଯାଇଥିବା, କ୍ରେକ୍ ହେଇଯାଇଥିବା, ଚୂର୍ଣ୍ଣ ହେଇଯାଇଥିବା ବୋଲେ ଅର୍ଜୁନ ଗଛର ଛାଲି ବା ଖ ଗଛର ଛାଲିର ଚୂର୍ଣ୍ଣ ସହିତ ଇ ଦଦୟା ମୂଳର ଚେରର ମୂଳକେ ବାଟି ଦେବେ ଆଜ୍ଞା। କପଡ଼ା ଟିକେ ଦେଇଦେବେ, ପାତଲ କରି କରି ଯେନ୍ ଜାଗା ଭାଙ୍ଗିଥିବା ସେ ଜାଗାରେ ପାତଲ କରି ଦେଇଦେବେ, ଆରେ ତାର ରସ ପୁରା ଲଗେଇଦେବେ। ଲାଗିଗଲା, ତାର ଉପରେ ପୁଣି ଛୋଟିଆ ବଉଁଶର ପତି ମାନ କରିଦେବେ, ବାନ୍ଧିଦେବେ, ଆଉ ପଟି ଗୁଡ଼େଇ ଦେଲେ, କପଡ଼ାର ପଟି ଗୁଡ଼େଇ ଦେଲେ। ଦେଖୁନ୍ ଆଜ୍ଞା ଚମତ୍କାରିତା। କିନ୍ତୁ 3 ଦିନ ଥରେ ଖୋଲିବେ, 3 ଦିନ ଖୋଲିକରି ନୂତନ ବାଟି ବାଟି ଲେପ ଦେଲେ ଉନ୍ନତି ପାଇଲା। ହସ୍ପିଟାଲ ଯିବାକେ ନି ପଡ଼େ କିମ୍ବା କୌଣସି ଚିକିତ୍ସକ ପାଖେ ଯିବାକେ ନି ପଡ଼େ। ଆପଣମାନେ ଠିକ୍ ନିଜେ ସଜେଇକି ବାନ୍ଧିଦେଲେ ଆମେ ଉପକାରିତା ପାଇପାରୁ। ନିବେଦନ କରିବି ସମସ୍ତଙ୍କୁ, ଓଡ଼ିଶାବାସୀକୁ ଯେ ସମସ୍ତେ ଗୁଟେ ଗୁଟେ ଗଛ ରୁମା। ଓଡ଼ିଶା ରାଜ୍ୟରୁ କଳାହାଣ୍ଡି ଜିଲ୍ଲାରୁ ବଦ୍ରିନାଥ ଧର୍ମନେ କହୁଥିଲି। ଜୟ ଭାରତ, ଜୟ ହିନ୍ଦ।